བོ་ཨ་ཀཱཤ་ཝཱ་ཎི་ལེ་ཨིན། ཀ་ས་ཏ་ཚིང་རྣམ་རྒྱལ་ནེ་ན་སུལ་ས་ན་ཛད། ལ་དྭགས་གཞུང་མངའ་སྡེའི་མཐོ་རིམ་ཡོན་ཏན་ནི་སྐོར་རི་དྲུང་ཆེ་པདྨ་ཨང་མེ་ Common University Entrance Test དང་འབྲེལ་ཏེ་ལ་དྭགས་པ་སློབ་ཕྲུག་གུན་ལ་རྒྱུགས་སེ་གཙོ་གནས་ལ་དྭགས་སི་ནང་མི་ཐོབ་ཅེས་པའི་བཞག་སྟེ་སྐལ་ལས་གུན་ནི་སྐོར་ལ་གསར་སྤེལ་ཚོགས་པ་ཞིག་གི་སྐབས་བཤད་དེ་ཛད་དོག། འི་ཏུས་ཁོང་ངི་སློབ་ཕྲུག་གུན་ནི་སྐལ་ལས་གུན་ནི་སྐོར་ལ་ National Testing Agency NTA འབྲེལ་ཡོད་དཔོན་པོ་གུན་དང་མཉམ་པོ་གྲོས་བསྡུར་མཛད་དེ་སྟིང་ནེ་འི་སློབ་ཕྲུག་གུན་ལ་ལ་དྭགས་སི་ནང་རྒྱུགས་སེ་གཙོ་གནས་ཐོབ་ཅེས་ཨིན་ནོག་མོལ་ཏེ་ཤད་ཛད། ཡང་སློབ་ཕྲུག་གུན་ནི་སྐལ་ལས་གུན་སེལ་ཅེས་སི་ཕིའ་ལེ་ནང་ལམ་སྒྲོན་སློབ་གྲྭ་ཁང་དང་ཀར་གིལ་ལི་ནང་རིག་གཞུང་སློབ་གྲྭ་ཁང་གུན་ཞབས་ཏོག་གི་གཙོ་གནས་སི་ཕིའ་བོར་ར་མཛད་དེ་ཨིན་ནོག་མོལ་ཏོག། ཨིན་ན་ཏུས་ལ་ཁོང་ངི་འི་ཙོགས་སྐལ་ལས་གུན་ནའི་ནང་བོར་ཏེ་ནང་མོ་ནེ་ཕར་ལ་ལེ་དང་ཀར་གིལ་ལི་ནང་འི་རྒྱུགས་གུན་སིཊ་400ཙམ་ཡོད་ཁན་ནི་ཀམ་པིའུ་ཊར་ཅན་ནི་གཙོ་གནས་སོ་མ་གསར་བཞེངས་མཛད་ཅེས་ཅན་གུན་ནི་ནང་ང་ཆ་ཅེས་ཨིན་ནོག་མོལ་ཏེ་ཤད་ཛད་དེ་ཨིན་ནོག། མཉམ་པོ་ཁོང་ངི་སློབ་ཕྲུག་གུན་ལ་སྙན་ཞུ་ཕུལ་ཏུས་ཁྲིད་ཐིག་གུན་ལྡེ་མོ་ཅོས་ཏེ་སིལ་ལ་མཛད་དེ་སྟིང་ནེ་ཕོརམ་གུན་ནོར་འཁྲུལ་མེད་པ་སྐང་ཅེས་ལ་བསླབ་བྱ་སལ་ཏེ་ཨིན་ནོག། ཨིན་ན་བོ་དང་འབྲེལ་ཏེ་མི་མཐུན་པའི་སྡེ་འགོ་སྐྱོང་དང་ལེ་ཡོག་མ་ས་གནས་སི་སྤྱི་འཐུས་ཚིང་རྣམ་རྒྱལ་དང་ལེ་གོང་མ་ས་གནས་སི་སྤྱི་འཐུས་བསྟན་འཛིན་ཚེ་དཔག་གུན་ནི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ CUET རྒྱུགས་དང་འབྲེལ་ཏེ་ལ་དྭགས་པ་སློབ་ཕྲུག་གུན་ནི་སྐལ་ལས་སེལ་ཅེས་པ་རོགས་མཛད་ཅེས་ལ་དྲུང་ཆེ་པདྨ་ཨང་མོ་དང་འབྲེལ་ཡོད་དཔོན་པོ་ཚང་མ་ལ་ཐུགས་རྗེ་ཆེ་ཞུས་ཏེ་ཨིན་ནོག། འགོ་སྐྱོང་གུན་ནི་ཤད་ཁན་ནང་བཞིན་སློབ་ཕྲུག་གུན་ནི་འི་སྐལ་ལས་གུན་དང་འབྲེལ་ཏེ་འབྲེལ་ཡོད་གུན་ཚུགས་པ་འི་ཐོག་ག་ཞུ་ལོན་འཕྲོད་བཅུག་ཁན་བོའི་བཞག་སྟེ་གཞུང་ཚེ་གྲ་ལིག་པའི་ཕྱོགས་ནེ་ཏུས་ཉུང་ངུན་ཞིག་གི་ནང་སློབ་ཕྲུག་གུན་ནི་སྐལ་ལས་སེལ་ཅེས་པ་ཐུགས་རྗེ་ཆེ་ཞུས་ཏེ་ཨིན་ནོག། BJP གཞུང་སྲོལ་ལ་ལོ་9ལོན་ཁན་དང་འབྲེལ་ཏེ་སྡེ་ཕྱོགས་ནེ་ཟླ་གཅིག་ཚུགས་པ་འགྲུལ་ཅེས་ཅན་ནི་ Mass Outreach Campaign ཞུས་ཏེ་ཧ་གོ་ཏང་ཅེས་སི་ལས་འགུལ་ལི་འགོ་ཟུགས་རྟེན་འབྲེལ་དེ་རིང་སྲིད་བློན་ན་རེན་དྲ་མོ་དི་ཨཇ་མེར་རི་ནང་མཛད་ཅེས་ཨིན་ནོག། མཉམ་པོ་སྲིད་བློན་ནི་ཀ་ཡག་བིཤ་རམ་སི་ཐ་ལི་ཀ་མི་མང་ཚོགས་པ་ཞིག་ག་གསུང་བཤད་སལ་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལེ་རྫོང་ངི་ཕིའ་སྭ་དེཤ་དར་ཤན་ 2.0 ཐབས་ཇུས་དང་འབྲེལ་ཏེ་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་ཏོག། ཚོགས་པའི་ནང་ཤེས་རིག་གི་སྐོར་རི་དྲུང་ཆེ་ཀ་ཅོ་མེഹ་བུབ་ཨ་ལི་ཁཱན། རང་སྐྱོང་ཚོགས་པའི་འཛིན་སྐྱོང་ལྷན་རྒྱས། སྐོར་གཡེང་ལས་ཁག་གི་ངེས་སྟོན་པ་གཙོས་པའི་འབྲེལ་ཡོད་ལས་ཁུངས་སི་དཔོན་པོ་གུན་ཐུགས་ས་མཛད་དེ་ཨིན་ནོག། ཚོགས་པའི་ནང་ང་ལེ་ཁྲོམ་ནེ་ཀི་ལོ་མི་ཊར་10 15འི་འཁོར་རེ་ན་ས་གུན་ལ་སྐོར་གཡེང་སི་ཕིའ་ཡར་རྒྱས་ཏང་ཅེས་དང་འབྲེལ་ཏེ་གྲོས་བསྡུར་དང་སྤ་སྤེ་གུན་བོར་ར་མཛད་དེ་ཨིན་ནོག། ཡང་འི་འཆར་གཞིའི་བརྒྱུད་དེ་སྟན་ཇི་ཅན་ནི་སྐོར་གཡེང་ལ་ཡར་རྒྱས་ཏང་ཅེས་སི་ཕིའ་ལྡན་ནི་ཛོ་གུན་ལ་ཡར་རྒྱས་ཏང་ཅེས་ཨིན་ནོག། ཤིང་ཀུང་ལེ་འཁོར་རེ་འཁོར་ལ་གནམ་ལ་རྩོག་པོ་ཡོད་ཅེས་པའི་བཞག་སྟེ་ཀར་རྒྱག་གི་ནང་ང་དང་ཕི་ལོག་པ་ལ་པ་100ཙམ་ཁ་ཏེ་ཡོད་ཁན་ནི་གནས་ཚུལ་འབྱོར་ར་ཅིག་པུ་ལིས་སི་ཊེ་ཤན་ཟངས་དཀར་རི་SHOའི་བཀའ་ནང་བཞིན་པུ་ལིས་སི་སྡེ་ཞིག་རོགས་སི་ཕིའ་སྐྱོད་དེ་ཨིན་ནོག། པུ་ལིས་སི་ཊེ་ཤན་ཟངས་དཀར་རི་SHOའི་ལྟ་རྟོག་གི་ནང་པུ་ལིས་སི་སྡེ་དང་གཞན་ལ་དྭགས་པ་རང་ཐད་དི་ཚུལ་ལ་རོགས་མཛད་འདོད་ཡོད་ཁན་གུན་ནི་འི་ལ་པ་གུན་ལ་ཁར་ཇི་དང་དུག་སེ་གྲ་སྒྲིག་མཛད་དེ་ཨིན་ནོག། ཡང་ཤིང་ཀུང་ལ་བརྒྱུད་དེ་དར་ལྕེ་རྒྱ་ལམ་ལྗོགས་ལྡེ་ཡ་ཆ་ཅིག་འི་ལ་པ་གུན་ལོགས་ཏེ་ཆ་ཐུབ་ཅེས་ཨིན་ནོག། University of Ladakh གི་ཕྱོགས་ནེ་པྲོ་བི་ཤ་ནལ་ཨེཌ་མི་ཤན་ནི་ཕིའ་བཀའ་ཁྱབ་སྤེལ་ཁན་ནང་བཞིན་ཁ་ལ་ཙེ་ཌིག་རི་ཀོ་ལེཇ་ནི་ནང་སློབ་ཕྲུག་གུན་ནི་ཕིའ་པྲོ་བི་ཤ་ནལ་ཨེཌ་མི་ཤན་ནི་ཕིའ་ཨོཕ་ལའིན་བརྒྱུད་དེ་སྙན་ཞུ་ཇུན་ནི་ཚེས་1ནེ་ཚེས་10ཚུགས་པ་ལེན་ཅེས་ཨིན་ནོག། ཨན་ཌར་གྲེ་ཇུ་ཨེཊ་སློབ་སྦྱོང་མཛད་ཅེས་སི་ཕིའ་སློབ་ཕྲུག་གུན་འཛིན་གྲྭ་12པ་ཐོན་ཁན་མ་ཚད་པའི་འཛིན་གྲྭ་12པ་ཐོན་ཏེ་རྒྱུགས་སེ་གྲུབ་འབྲས་གུན་མ་བིང་ང་ཡོད་ནང་འི་པྲོ་བི་ཤ་ནལ་ཨེཌ་མི་ཤན་མཛད་ཉན་ཅེས་ཨིན་ནོག། ཡང་ཌིག་རི་ཀོ་ལེཇ་ཁ་ལ་ཙེ་ནང་ང་ཨན་ཌར་གྲེ་ཇུ་ཨེཊ་སློབ་སྦྱོང་མཛད་འདོད་ཡོད་ཁན་ཚང་མ་ལ་པྲོ་བི་ཤ་ནལ་ཨེཌ་མི་ཤན་ཅོ་དགོས་ཤེས་ཁག་ཅན་ཅོས་ཏེ་ཡོད་དེ་ནོག། ཨ་ཀཱཤ་ཝཱ་ཎི་ལེ་ནེ་ད་གནས་ཚུལ་ཐོན།